አአትብ ገጽየ ወኵለንታየ በትእምርተ መስቀል። በስመ አብ ወወልድ ወመንፈስ ቅዱስ አሐዱ አምላክ። በቅድስት ሥላሴ እንዘ አአምን ወእትመሐፀን እክህደከ ሰይጣን በቅድመ ዛቲ እምየ ቅድስት ቤተ ክርስቲያን እንተ ይእቲ ስምዕየ ማርያም፣ ስምዕየ በአርያም ይላሉ አቡነ መርሐ ክርስቶስ። ጽዮን ለዓለመ ዓለም። ነአኵተከ እግዚኦ ወንሴብሐከ፣ ንባርከከ እግዚኦ ወንትአመነከ፣ ንስእለከ እግዚኦ ወናስተበቍዐከ፣ ንገኒ ለከ እግዚኦ ወንትቀነይ ለስምከ ቅዱስ፣ ንሰግድ ለከ ኦ ዘለከ ይሰግድ ኵሉ ብርክ ወለከ ይትቀነይ ኵሉ ልሳን። አንተ ውእቱ አምላከ አማልክት ወእግዚአ አጋእዝት ወንጉሠ ነገሥት። አምላክ አንተ ለኵሉ ዘሥጋ ወለኵላ ዘነፍስ ወንጼውዐከ በከመ መሀረነ ቅዱስ ወልድከ እንዘ ይብል፦ አንትሙሰ ሶበ ትጼልዩ ከመዝ በሉ። ብርሃን ዘበአማን ዘያበርህ ለኵሉ ሰብእ ለእለ ይነብሩ ውስተ ዓለም።